ଶୋଇ ପଡ଼ିଥିବା ଦେଖ। ମାମୁ, ହଁ, ତ ଡାଙ୍ଗ। ନାଇଁ, ନାଇଁ, ସାଲାଇନ୍ ଲାଗିଛେ, ସାଲାଇନ୍ ଲାଗିଛେ, ଡାଙ୍ଗ ନି ହେବାର। ନାଡ଼ି ହଉଛେ। ନାଡ଼ି ହଉଛେ। ନାଡ଼ି ହଉଛେ? ହଁ, ହେଲା। ହେଲେ କାଁ କରବି, ଜୀବନ। ମାମୁ, ହେଇଗଲା ଗୋ। ଆବେ, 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 ଆର୍ କିଏ ଡାକି? ଏକ ଦନ୍ତଲେ ବସି ବଜେଇ ଦେଲା ମା, ବଜେଇ ଦେଲା ମା, ହାୟ ଗୋ ନନ୍ଦର ପିଲା। क्या बात रे! ଏକା ମୋହନି ମତେ ଲଗେଇ ଦେଲା ଗୋ, ଲଗେଇ ଦେଲା ମା, ହାୟ ଗୋ ରସିଆ ପିଲା। ମାମୁ, ମାମୁ, ହେଇଗଲା ଗୋ। ଆବେ, ଆବେ, ଆବେ। ତୁଇ ଛୁଆ ପଡ଼ିଥିବେ ଟିକେ। କାଣା? ବାବୁ ଟିକେ ଶୋଇ ପଡ଼ୁଛନ୍। ସପନ ପରେ ଦେଖିଥିଲି। ହଁ। ସେଟା ନିଶା ଘାରୁଛେ ଯେ ଘାରୁଛେ ଯେ କାଣା ଲାଗେ। ସପନ ଦେଖିଛି? ହଁ। କି ମାଗୁ? କେନ୍ତା ସପନ କି ବୁଆ? ଏକ ଦନ୍ତଲେ ବସି ବଜେଇ ଦେଲା, ବଜେଇ ଦେଲା। ଏ କାଏ ମୋହନି ମତେ ଲଗେଇ ଦେଲା, ଲଗେଇ ଦେଲା ଗୋ, ହାୟ ଗୋ ରସିଆ ପିଲା। ବଡ଼େ ଗୋଲମାଲିଆ, ଇ ନନ୍ଦର କାଲିଆ, ବଡ଼େ ଗୋଲମାଲିଆ, ଇ ନନ୍ଦର କାଲିଆ। ଏ କାଏ ମୋହନି ମତେ ଲଗେଇ ଦେଲା ଗୋ, ହାୟ ଗୋ ରସିଆ ପିଲା। ଏକ ଦନ୍ତଲେ ବସି ବଜେଇ ଦେଲା ମା, ବଜେଇ ଦେଲା ମା, ହାୟ ଗୋ ନନ୍ଦର ପିଲା। ମାମୁ, ତ ଡାକି ଦେଖ ନା ଗୋ। ନିଜ ପୁରେ ଥାଇ ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପୀରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ସର୍ବେ ମୋହଛନ୍ତି କୃଷ୍ଣ ମାୟାରେ, ଛାଡ଼ିଲ ଗୃହ ବ୍ୟାପାର। ଏମନ୍ତ ସମୟେ ଦୂତୀ, ଏମନ୍ତ ସମୟେ ଦୂତୀ ଦେଖି ହରଷ ନନ୍ଦ କୁମାର। ମାମୁ, ଦେଖିଆ ୟାର, ଦେଖିଆ। ଦେଖିଆ। କାଁ ବୋଲଛ? ଇଟା ସେ ପିଲା। ଇଟା ସେ ପିଲା, ଇ ବାବୁ ତମକେ ଡାକୁଥିଲା। ତୋର କେ ଗଲା? ହତ୍ ରେ ପୁଆ, ତୋର କେ ଗଲା? ବାବୁ ଡାକୁଥିଲା, ଏ କାନୁ ମୁଇଁ କହୁଛେଁ ଇଟା ସେ ପିଲା ଏ ବୋଲି। ହଁ। ସଜନୀ, ବାବୁକେ ଯେନ୍ ବିପଦେ ପଡ଼ିଛେ ନି, ଖାଲି କଥା ମାନ ବାବୁର୍। ତୋର କମାନି କେତେ ଅଛେ ଦେଖବୁ। କାଣା? ବାବୁର୍ କଥା ଖାଲି ମାନତି, ଜାଣା ମାଗଲେ ତାଣା ଦେଇଦେବେ। ଆରେ ତୁଇ ଜାଣା ମାଗତି, ନାକର୍ ସିଙ୍ଗନ ମାଗଲେ ଘଲା କେଜି କେଜି ଦେ। ନାକର୍ ସିଙ୍ଗନ କେଜି କେଜି। ସଖା, ହଁ। ଇଟା ତ ସେ ସଜନୀ। ଡାକିଦେଲ ଆର୍ ପଲେଇ ଯାଇଛ, ଉଡ଼ି ଦଉଥିଲା ନ, ମୁଇଁ ଛେକି ଛେକି ରଖିଛେଁ। ହେନ୍ତା କାଁ? ସେ ସବୁ କଥା କାଣା ସପନେ ନି ବୋଲୁଥିଲ ଯେ କହ। ହଇ କି ବାପ ଧର କଲା କାନୁ? ହଏ କି ଦିଦି ସଜନୀ। ପିଲା ତମେ ମତେ ଡାକୁଥିଲ ଗୋ। ହଏ ଗୋ ମୋର୍ ଧନ। କାଣା? ଆର୍ ଅଲଗା କିଏ ଡାକବା ତମକେ କାଁ? ହଏ, ହଏ, ହଏ। ବନେ ଶିଖିଛୁ ଗୋ। ବନେ ଶିଖିଛୁ ଗୋ ବଏଲେ? ଠିକ୍ ଶିଖିଛୁ। ଦୂତୀ ଗୋ। ଅଧରାତି ମେହେନ୍ଦି ଗୁଟେ ଡାକି ଦେଇଛେ ବୁଢ଼ା ବୁଢ଼ୀ ଲୋକକେ। ହଁ। ମୁଇଁ ଡାକି ଡାକି ଦୂତୀ ବୋଲୁଛି। ମୋର୍ ପାସ୍କେ ଆସ ତ, କଥାଟେ କହେମି, ଆସ। ଆଗୋ ବାବୁ। ହଁ। ସେ ବେଲେ ଡାକୁଥିଲ ଠେଙ୍ଗ ଠୁଙ୍ଗ ଡିନା ଥିନି, ଯେତେବେଲେ ଡାକଲେ ହେତ୍କି ବେଲେ ଆଉଥିଲି। ହଁ। ଇହାଦେ ଘରେ ଦେଖ, ଶାଶୁ ଅଛେ, ଶ୍ୱଶୁର ଅଛେ, ଘଇତା ଅଛେ, କେତେ ଲୋକର କେତେ କଥା। ସେ ଛୁଆ ମାନକୁ ଭୁଆଁ ଘରେ ଶୁଏଇ ଦେଇଛେ। ବାବୁ, କାନ୍ଦଲୁ କାଁ ରେ? ନାଇଁ କାନ୍ଦବା, ତଥାପି ତାର ଶାଶ୍ କାଣିଟା ବୋଲି କେରେ ହେଇପାରସି। ଦୂତୀ ଗୋ, ହଁ। ମୁଇଁ କାଁ ହେଲା ଯେ ଏତ୍କି ରାତିରେ ଡାକିଲି ଜାନିଛ? କାଁ ହେଲା ଗୋ ପିଲା? ଆଗୋ ଶ୍ରୀକୃଷ୍ଣ ବୋଇଲେ ଶୁଣ ଗୋ ଦୂତୀ। ହଏ, ହଏ। ଦୂତୀ ଗୋ, ଜର ହେଲା ମତେ ପାହାନ୍ତି ରାତି। ଜର ହେଲା? ଇ କେନ୍ତା ଜର ଗୋ ବାବୁ? କେନ୍ତା ହେଲା ଏଇଟା? ଆଗୋ ତାତି ନାହିଁ ଦେହ ମୋର ହେମ କାକର। ଏ ମା! କେନ୍ତା ଜର ବି ହଉଛି? ଏ ବୁଆ, ସେଟା ପିଟି ମାରି ହେବୁ କେଁ? ଏ ମେରିଆ, ହେ କଥାକେ ଶୁନ ଆର୍ ତୋର ମୁହେଁ ତୁଇ ଝାଡ଼ା ବସ। ଓଏ, ମୋର୍ ମୁହେଁ ତ ତୁଇ ଲାଟ୍ରିନ୍ ଖୋଲିଛୁ। ଦୂତୀ ଗୋ। ଏବୁ ତ କେନ୍ତା ଝାଡ଼ା ହେବୁ ଯେ? ତାତି ନାହିଁ ଦେହ ହେମ କାକର। ହଁ। ତାର ଦେହ ପରେ ଚଲ୍ ନି କରବା। ହଁ। ତାକେ ଜର ଧରିଛେ। ହଁ। ଇଟା କେନ୍ତା ଗୋ ବାବୁ? ଇଟା କାଏଁ ଜର ଇଟା ବୋଲଛ? ଇଟା କାଏଁ ଜର ଜାନିଛ କାଁ? ଏ ଭଗବାନ। ଆରେ ମନ୍ତ ପ୍ରକାର ହେଲା ସେ ଜର ଯେ ଶୁଣ ମୋର ପରାଣ ସଖୀ। ଆହା, ଦେଖ। ଆରେ ଯହିଁ ପାଇଁ ତମକେ ମୁଇଁ ସ୍ମରଣା କଲି। ଦୂତୀ ଗୋ, ଆଗୋ ମୋର୍ ଧନ, ଆଗୋ ମୋର୍ ଜୀବନ ସାଥୀ, ଆଗୋ ମୋର୍ ସୁନ୍ଦରୀ। ଆରେ ଯହିଁ ପାଇଁ ତମକେ ମୁଇଁ ସ୍ମରଣା କଲି। ଆର୍ ଶୁଣ ମନ କର୍ଣ୍ଣ ଦେଇ ଗୋ ଦୂତିକା, ମୋର୍ ରାନୀ ଗୋ, ମୋର୍ ଧନ ଗୋ, ସଜନୀ ଗୋ, ଚଉଡ଼ା ମୁହିଁ, ସପୁର ମୁହିଁ ଗୋ, ତୁମେ ଶୁଣ ମନ କର୍ଣ୍ଣ ଦେଇ। ଦୂତୀ ଗୋ, ମୁଇଁ କଦମ୍ବ ବୃକ୍ଷରେ ବସିଥିଲି। ଆର୍ ଗୁଟେ ଦୃଶ୍ୟଟେ ଦେଖିଛେଁ। କାଁ ଦୃଶ୍ୟ ପିଲା? ସେତ୍କି ବେଲେ ମୋର୍ ମନ୍ କେନ୍ତା ଲାଗୁଛେ ଜାନିଛ? କେନ୍ତା ଲାଗୁଛେ? ଆଗୋ ମୋର୍ ଧନ। ହଁ। ଇ ରାଧାର କଲି ଅଣ୍ଟା ଦେଖି କରି, ଇ ରାଧାର କଲି ଅଣ୍ଟା ଦେଖି କରି ଦୁଲକି ଗଲା ଛାତି ଗୋ। ଦୂତୀ ଗୋ, ତାକ୍ ଦୁଲୁ ଦୁଲୁ ଦୁଲକି ଗଲା ଛାତି। ଦୂତୀ ଗୋ, ତାକ୍ ଦୁଲୁ ଦୁଲୁ ଦୁଲକି ଗଲା ଛାତି। ମୁଇଁ ଠିକ୍ ଜାନିଛେଁ ମେରିଆ, ତୋର କଥା ମୁଇଁ ଘରୁ ଥାଇ କରି ଜାନୁଛେଁ। ରହି ଏନ୍ତା ଡାକବାର ଅସ୍କଟିଆ କଥା କହେବା ବୋଲି କରି। ଦେଖବୁ, ଇ କଥା ଯଉଛେଁ, ଏନ୍ତା କଥା ମତେ କହୁଛୁ ବୁଢ଼ା ବୁଢ଼ୀ ଲୋକେ। ଦେଖବୁ, ତୋର ମାଇ କହେମି, ତୋର ବୁଆଇ କହେମି, ଦେଖବୁ। ଯଉଛେଁ, ତାର ବୁଆକେ କହେମି ସବୁ କଥା। ତତେ ହୁଡ଼ା କଥା କଲା କେଁ? ଆର୍ କାଁ କଥା ସେ କହୁଛେ? ନାଇଁ, ନାଇଁ, କାଁ କଥା କହିଦେଲା ଯେ ଏକବାର ଯିବୁ ଆର୍ ତାର ବୁଆକେ କହେବୁ ନା? କହେମି, ଦେଖି ତାର ବୁଆ କହେମି, ତାର ମାଇ କହେମି, କେନ୍ତା ହେବା ଦେଖବୁ। ତୁଇ ଗୁଟେ ଠିକିନି ମାଇକିନା ଗୁଟେ କାଁ ଗୋ? କାଁ ଯେ? ଟିକେ କଥା ହେଲା ଯାସି ତାର ବୁଆ ମାକେ। ସେ ଖେପ ଛିଟିଆ କଥା ଗୁଟେ କହିଦେଲୁ, ତାର ବୁଆ କେତେ ପିଟଲା ଇତାକେ ଜାନିଛୁ? କାଇଁ ପିଟଲା ଯେ? ଛିଟିଆ କଥା ଗୁଟେ ଗଲୁ ଆର୍ ଜୁଟି ଦେଲୁ ଯେ। କେନ୍ତା ହେଲା ସେଟା? କେନ୍ତା ହେଲା, କେନ୍ତା ହେଲା? ପୁରା ପେଟ୍ ଫାଟିଗଲା। ମୁଇଁ ଦେଖଲି କାଲି ତାକେ। ହଁ। ହେ ଗୋ। ଟିକେ ଦେଖିଦେଲି ଯେତେବେଲେ। ଏ ରାଧାକେ ମାନ୍ୟରେ ଖାଲି କାଁ ବୋଲସି ପିଲା ପଚରା ତ। କାହାକେ? ରାଧା କାଁ ବୋଲସି, ହେନ୍ତା କଥା କହୁଛେ? ରାଧା କାଁ ବୋଲସି? କାକି ବୋଲସି? ଏ ମେରିଆ, କାକି ବୋଲବା? କାକି ବୋଲସି। କାଁ ଚାହୁଁଛେ କାକି? ତତେ ଘିନି ଦେବି ଗୁଟେ କାକି, ଆର୍ ତେ ହେ କୋନେ ହେଇଛୁ ଯା। ଦୂତୀ ଗୋ, ରାଧାର କଲି ଅଣ୍ଟା ଦେଖି କରି ଦୁଲକି ଗଲା ଛାତି ଗୋ ଦୂତିକା। ଦୂତୀ ଗୋ, ତାକ୍ ଦୁଲୁ ଦୁଲୁ ଦୁଲକି ଗଲା ଛାତି। ଦୂତୀ ଗୋ, ଦୂତୀ ଗୋ, ତାକ୍ ଦୁଲୁ ଦୁଲୁ ଦୁଲକି ଗଲା ଛାତି। ଦୂତୀ ଗୋ, ସେ ମୋର୍ ମାଇ ଯେତେବେଲେ ଯମୁନାକେ ପାଏନ୍ ନେଇ ଯାଉଛେ, ଆଗୋ 16-17 ଗୋପୀର୍ ମେଲ ଚାଲୁଥିଲା ଲାଡ଼େ ଗେଲେ ଗୋ, ଚାଲୁଥିଲା ଲାଡ଼େ ଗେଲେ। କିଏ ଗୁଟେ ଚାଲି ଗଲା, କିଏ ଝାଡ଼ା ଗଲା, ତୋର୍ ନିଘା ଅଛି ନା? ଆଗୋ ମୋର୍ ଧନ, ଇ ମୋର୍ ମାଇ ଯେତେବେଲେ 16-17 ଗୋପୀର୍ ମେଲେ ଯେତେବେଲେ ଯମୁନାକେ ପାଏନ୍ ନେଇ ଯାଉଛନ୍, ମତେ କେନ୍ତା କଲେ ଦେଖିଦେଲେ ଆର୍ ଜାନିଛ କାଁ? କେନ୍ତା କଲେ ଗୋ? ଏ ମାଇଲେ, ମତେ ମାଇଲେ ଟିକେ ଆଖି ଗୋ, ତାକ୍ ଏ ମା! ଆଖ ମାରିଦେଲା। ହଁ, ପୁରା ଯେତେବେଲେ ଆଖ ମାରିଦେଲେ, ଅପରେସନ କଲି କେ ଯାଇ ସେ ଆଖ ବାହାରି। କାଁ ହେଲା ଯେ କହିଲି ଜାନିଛ? ଇ ଦୂତୀକେ ଟିକେ ମୁଇଁ ଦେଖିଦେଲି। ହଁ। ମୋର୍ ମା ବାପାକେ ଯାଇକରି କହିଦେଲେ, ହଁ। ମତେ ତୁମର ପିଲା ଆଗ ମାରଲା ବୋଇଲେ, ମୋର ମା ତତେ ବହ କରମି ତନେ ବୋଇଲି। ହଏ, ତୋର ସର ପଲେଇ ଆଇଲି। ହଁ। ବନେ ଢେକେଲ ଗୁଟେ ମାରିଥିତା, ଜାନିଥିତୁ କେନ୍ତା ହେଇଥିତା। ମୁଇଁ ତ କହେଲି, ଏ, ତୁମେ ଆଁଖ ନି ଲବଡ଼ାବ, ଆଁଖ ନି ଲବଡ଼ାବ, ଢେଲ ପଥର ପଚକର ଲବଡ଼ାବ ବୋଇଲି। ଦୂତୀ ଗୋ, ଆଗୋ 16-17 ଗୋପୀର ମେରେ ଗୋ ଚାଲୁଥିଲା ଲାଢ଼େ ଗେଲେ ଗୋ, ଚାଲୁଥିଲା ଲାଢ଼େ ଗେଲେ। ଏ ମତେ ମାଲତୀ କେ ଆଖି ଗୋ, ଦାଗ ଦୁଲୁ ଦୁଲୁ ଦୁଲକି ଗଲା ଛାତି। ଏ ମାଇର କଲିଅଟା ଦେଖି ଗୋ, ଦାଗ ଦୁଲୁ ଦୁଲୁ ଦୁଲକି ଗଲା ଛାତି। ଦୂତୀ ଗୋ, ସେ ମୋର୍ ମାଇ କେନ୍ତା କରି ଯାଉଥିଲା ଯେ ମତେ ଦେଖିଦେନି ଜାନିଛ କାଁ? କେନ୍ତା କରୁଥିଲେ ଗୋ ପିଲା? ଆରେ ଚୁରା କରିଆ କାଖେ ଧରି ମୋର୍ ରାଧିକା ମାଇ। ହଏ, ହଏ। ଆର୍ କେନ୍ତା ବତରେ ଚାଲୁଥିଲା ଅଣ୍ଟାକେ ହଲେଇ। ଆରେ ଚୁରା କରିଆ କାଖେ ଧରି ମୋର୍ ରାଧିକା ମାଇ। ଆର୍ କେନ୍ତା ବତରେ ଚାଲୁଥିଲା ଅଣ୍ଟାକେ ହଲେଇ। ଦୂତୀ ଗୋ, ସେ ମୋର୍ ମାଇ ଯେତେବେଲେ ଯମୁନାକେ ପାନି ନେଇ ଯାଉଛନ୍ ଅଣ୍ଟାକେ ହଲେଇ କରି। ଆରେ ମୁର୍କି ହସା ହସି ଦେଲା ଯେ, ମୁର୍କି ହସା ହସି ଦେଲା, ମୁର୍କି ହସା ହସି ଦେଲା। ଏ ହସାରୁ ମହୁ ପଡ଼େ ଟିପି ଗୋ, ଦୁଲୁ ଦୁଲୁ ଦୁଲକି ଗଲା ଛାତି। ଏ ମାଇ କଲିଅଟା ଦେଖି ଗୋ, ଦୁଲୁ ଦୁଲୁ ଦୁଲକି ଗଲା ଛାତି। ଦୂତୀ ଗୋ, ଆରେ ମୁଡ଼େ କୁଚି ଛେକିର୍ ବିନି, ମାଇ ପାରି ଅଛେ ଲମ୍ଭା ବେନି। କେନ୍ତା କରି ଖୁସା ପାରଲା, କେନ୍ତା କରି ବେନି ପାରଲା, ଇତା ନିଘା ଅଛେ। ଦୂତୀ ଗୋ। ଲଲିତ, ଇ 16-17 ଗୋପୀର ମେଲେ ଯେତେବେଲେ ମୋର୍ ମାଇ ପାଏନ୍ ନେଇ ଯାଉଛନ୍, ମୁଇଁ କଦମ ଗଛେ ଥାଇକରି କେନ୍ଟା ନେଇ ଦେଖେ? ହଏ, ହଏ। ଏ ମା, ଏ ବେମରେନ୍ଟା କାଁ ଦେଖୁଛୁ ତାକେ? ଦୂତୀ ଗୋ, ସେ ମୋର୍ ମାଇ କେନ୍ତା ଦିଶୁଛେ ଜାନିଛ କାଁ? କେନ୍ତା ଦିଶୁଛେ? ଆର୍ ତାର୍ କପାଲର ସିନ୍ଦୁର ଟିକେ ଗୋ, କପାଲର ସିନ୍ଦୁର ଟିକା, କପାଲର ସିନ୍ଦୁର ଟିକା। କେନ୍ତା ଥିଲା ଗୋ ବାବୁ? ଏ ମୋର୍ ମାଇ ଦିଶୁଛେ ସଉକି ଗୋ, ତାକ୍ ଦୁଲୁ ଦୁଲୁ ଦୁଲକି ଗଲା ଛାତି। ଏ ରାଧା କଲିଅଟା ଦେଖି ଗୋ, ତାକ୍ ଦୁଲୁ ଦୁଲୁ ଦୁଲକି ଗଲା ଛାତି। ଦୂତୀ ଗୋ। ହଁ, ଯେ ମୁଇଁ କାଁ କରମି ଗୋ ପିଲା? ସେ ମୋର୍ ମାଇ ଆର୍ କେନ୍ତା ଦିଶୁଛେ ଜାନିଛ କାଁ? କେନ୍ତା ଦିଶୁଛେ? ଆରୁ ବି ଦିଶୁଛେ। ଆର୍ କେନ୍ତା ବସ୍ତ୍ର ପିନ୍ଧି ଅଛେ ପରଦାଟେ ଶାଢ଼ୀ। ଆର୍ ପଡ଼ି ଅଛେ ଫୁଲର କଡ଼ି, ପଡ଼ି ଲମ୍ଭା ଧଡ଼ି। ଓ, ସବୁ ନିଘା ଅଛେ ଗୋ, ସବୁ ନିଘା ଅଛେ। ସବୁ ପୁରା ସବୁ ନିଘା କରୁଛେ। ଦୂତୀ ଗୋ, ଆର୍ ଗୁଟେ କଥା, ମୋର୍ ମାଇ କେନ୍ତା ଦିଶୁଥିଲା ଜାନିଛ କାଁ? ଆଗୋ ଡେଙ୍ଗା ହାଲି ସପୁର ମୁହିଁ ବାଟେ ଗଲା। ଆରେ ମୁଲକି ହସା ହସି ଦେଲା, ଜୀବନ ବାଧି ଗଲା। କେନ୍ତା ହେଲା ଗୋ ପିଲା? ଏ ମା, ବାବୁ ଆର୍ ଦେଖ, ବାବୁକେ ଦେଖ ନା ହେଲେ ମତେ ହେଲେ। ସେ ମୋର୍ ମାଇକେ ଯଦି ନାଇଁ ଆନିଦେବ, ଆରେ ଚଣ୍ଡାଲ ବୋଲେ ନାଇଁ ପାଏଲେ, ଚଣ୍ଡାଲ ବୋଲେ ନାଇଁ ପାଏଲେ, ଚଣ୍ଡାଲ ବୋଲେ ନାଇଁ ପାଏଲେ। ଏକାଲସ ଘିନି ଆନମି ଆର୍ ଦୁଇ ଚୁଟା ପେଲେଇ ଦେମି। ଏ ମା, ଏକାଲସ କହୁଛେ ଗୋ। ହେ ଭଗବାନ, ଏକାଲସ ଟିକେ ମରସି ଯେ। କାଁ ଥିଲେ ସେ ମୋର୍? ଏକାଲସ ଡେମୋକ୍ରେସି ମରୁଛନ୍। ହଁ? ମିଠା ସିଟା ଖା ରେ, ମରବୁ ବେଲେ। ପଠେଇ ମରମି। ହଁ। ଦୂତୀ ଗୋ, ମୁଇଁ ତ ମରି ଯିମି ରାଧି ଗୋ, ତାଙ୍କ ଦୁଲୁ ଦୁଲକି ଗଲା ଛାତି। ରାଧାର ଇ ମୋର୍ ପିଣ୍ଡରେ ପ୍ରାଣ ବି ଆର୍ ନାଇଁ ରହେନ। ବୋଇଲେ ଆନିଦେମି କେଁ? ହଏ ଗୋ। ଠିକ୍ ଅଛେ ପିଲା, ଆର୍ ମୁଇଁ ଯାଉଛେ, ଆନିଦେମି ତାକର୍ ଭାଇ। ପଲାବ? ହଁ। ଆନିଦେବ। କେନ୍ତା ଦୁତି ଗୁଟେ ଗା? ଆଗୋ, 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 ଶୁନ ତ। କାଣା? ଆସ ତ, ଆସ। କାଣା କହ? ଯଦି ଯାଉଛ ବୋଇଲେ, ହଁ। ସେ ସେତ୍କି ଯାଉଛ ତ ମୋର୍ ଲାଗି ହେ ରାଧା ନନ୍ଦକେ କହି ଦେଖବୁ ତ ରହେବାକେ। ଓଏ, ଆନିଦେମି। ପଏସା ଦେମି ଯେ। ଯା ବି ହଉ, ମତେ ଇ ଦୁତିକେ ଭଲ୍ ଲାଗଲା। କେତେ ଭଲ୍ ଲାଗଲା ମତେ ବି। ଗୁଟେ ଗୁଟେ ଦୁତି ଅଛନ୍ ଯେ ଆଗୋ କବାଟେ କର ବୋଇଲେ ନାଇଁ, ସେ ତୋର୍ ଅମକା କହ, ହଁ। ତୋର୍ ଢିମକା କହ, ତୋର୍ ମଜୁର ଚୁଲ୍ କେନ ପାଇଲୁ ତୁଇ, କେନ ଜନମ ହେଲୁ ତୁଇ, କାହାର ଘରର୍ ପିଲା, କେତେ ଗୁତା ଉଚାର ନା? ବାକି ଜିମି ବୋଲଛେ ଦୁତି। ଯେ ଆଗୋ, କେତେ ଭଲ୍ ଲାଗଲା ଜାନିଛ? ଆଗୋ, ଆଗୋ ପିଲା। ଆଗୋ ପିଲା। ଓ ବାବୁ। କେନ ଅଛ? ଆଗୋ ପିଲା। କାଁ ହେଲା ଗୋ? ଯିବାଟା ଯାଉଥିଲି ରେ ମେରିଆ। ହଁ। ଯିବାଟା ଯାଉଥିଲୁ, କାଁ ହେଲୁ? ଅଧା ଦୂର ସେ ସ୍କୁଲ ଢେକିଲି କି ଗୋଟେ ନର୍ଦା ଲାମଦା ଲାଗଲା। ତୁଇ ଗୁଟେ ଏଇଟା କଥା କହୁଛୁ ଗୋ? ଆଜ୍ଞା। ବୁଢ଼ା ବୁଢ଼ୀ ଲୋକେ ପରେ କିଏ ନର୍ଦା ବା? ବୁଢ଼ା ମାନେ। ହଁ, ବୁଢ଼ା ମାନେ। ହଏ ଗୋ। ଆର୍ ଟିକେ ଯାଇଥିଲେ ରାଧାକେ ଭେଟିଥିତ ତୁମେ। ନାଇଁ ଗୋ ମାମୁଁ, ଯିବାଟା ଯାଉଥିଲି। ହଁ। ମତେ ଡାଉଟ ଲାଗଲା। ହଁ। ଅନେକ ପ୍ରକାର କୃଷ୍ଣ ମାନେ ହଉଛନ୍ ମା। ଇଟା କାଁ କୃଷ୍ଣ ଯଦି ଚିହ୍ନିମି ବୋଇଲେ ଆର୍ ପଲେଇ ଆଇଲି। ବୁଆ ଗୋ, ଇ କୃଷ୍ଣକେ ନି ଚିହ୍ନବାର୍ ତାଲି ତୁଇ? ପାଞ୍ଚ ପ୍ରକାର କୃଷ୍ଣ ଅଛନ୍। ହଁ। ପାଞ୍ଚ ପ୍ରକାର। ଆଗୋ କୃଷ୍ଣ ତ କୃଷ୍ଣ, ଦୁନିଆରେ ଗୁଟେ କୃଷ୍ଣ, ଗୁଟେ ରାଧା। ନାଇଁ, ମୋର୍ ଲେଖା ପାଞ୍ଚଟା କୃଷ୍ଣ ଅଛନ୍। ନା ମାନେ କହିପାରବ? ହଁ, ତୁଇ ଗନ୍, ମୁଇଁ କହୁଛେଁ। ଆଚ୍ଛା, ହଉ କହ ତ। ଗୁଟେ ହେଲା ଯଜମାନ କୃଷ୍ଣ। ଯଜମାନ କୃଷ୍ଣ। ଆଚ୍ଛା, ଆଉ ଏକ ହେଲା। ଆର୍ ଗୁଟେ ପ୍ରଚଣ୍ଡା କୃଷ୍ଣ। ଦୁଇଟା ହେଲେ। ଗୁଟେ ଡାଲୁଆ କୃଷ୍ଣ। ଡାଲୁଆ କୃଷ୍ଣ ବୋଲି ତ ମୁଇଁ ନି ଶୁନିଥି। ଆଚ୍ଛା, ଆଉ ତିନିଟା ହେଲେ। ଆଉ ଗୁଟେ ସରତିଆ କୃଷ୍ଣ। ଭାଇ, ସରତିଆଟା ବି ଅଛନ୍? ହଁ, ଆର୍ ଇଟା ହଉଛେ ବୁଢ଼ାପଟା କୃଷ୍ଣ। ଇ ବୁଢ଼ାପଟା ଆଗୋ? କାଣା ସେ? ଇ ବୁଢ଼ାପଟା କୃଷ୍ଣ ହେଇଥିଲେ ଚଲାବୁଲା କରତା, ଇଟା ତ ଯେନ ଡେରି ଥିଲେ ହେନ ଡେରି ହେଇଥିତା। ଯେତେ ସାମାନ ସବ୍ ବୁଢ଼ାପଟା ଗୋ ମାମୁଁ। ଓ, ସାମାନ ବୁଢ଼ାପଟା ହେଇପାରେ। ମୁଇଁ ଗୁଟେ କଥାଟେ ପଚରାମି, ହେଥିର୍ ଲାଗି ଆଇଲି। ଗୁଟେ କଥାଟେ ପଚରାମି। କାଁ କଥା ହେ ଯେ? କେଡ଼େ ସୁନ୍ଦର ଯୋଉଥିଲେ ମତେ କେଡ଼େ ଔଷଧ ଲାଗିଥିଲା। ହଁ, ଖସ୍ ପକା, ସବେ ବସମାର କଥା। ମାମୁଁ, ଗୁଟେ କଥାଟେ ପଚରାମି ଗୋ। ହଁ, କହ। ଆଗୋ ଦୂତୀ ବଇଲେ ଆହେ ଶ୍ରୀଧର। ଆଗୋ ଦୂତୀ।